ຈະບໍ່ມີໃຜທີ່ຢາກຄຸຍກັບລາວ ຢາກລົມກັບລາວເນາະ ເພາະວ່າມັນກໍເປັນຂ່າວດັງ ເປັນກະແສດັງ ພີ່ນ້ອງເອີຍ. ແລະ ອ້າຍເພິ່ນນີ້ກະເລືອກກິນຫຍ້າອ່ອນເນາະ ບໍ່ເລືອກກິນຫຍ້າແກ່ ບໍ່ເລືອກກິນຫຍ້າທຳມະດາ. ຫຍ້າມັນກະມີຫຍ້າອ່ອນ ຫຍ້າແກ່ ຫຍ້າທຳມະດາ ຫຍ້າກາງ ຫຍ້າຊະນິດແບບວ່າຄ້ຽວແລ້ວບໍ່ເຈັບ ບໍ່ເຈັບກາມກະມີ ພີ່ນ້ອງເອີຍເນາະ. ແຕ່ວ່າອ້າຍເພິ່ນເນີ້ຍເລືອກທີ່ຈະເອົາຫຍ້າອ່ອນເນາະ ຫຍ້າອ່ອນ ຫຍ້າເພິ່ງແບບວ່າກຳລັງຂຽວ ກຳລັງຂຽວນະພີ່ນ້ອງ ມັນກະທຳໃຫ້ຫຍ້ານີ້ມັນຫອມເດ້ ມັນກຳລັງເນາະ ແບບເຂົ້າໃໝ່ເດ້ພີ່ນ້ອງເອີຍ ເຂົ້າໃໝ່ໄປສີໝາກໜຶ່ງໃໝ່ກໍຫອມເດ້ເນາະ. ແຕ່ອ້າຍເພິ່ນບໍ່ເລືອກໂຕນີ້ເນາະ ອ້າຍເພິ່ນບໍ່ເລືອກເອົາຫຍ້າປານກາງ ຫຍ້າແກ່ລາວກໍບໍ່ເອົາຫັ້ນນະພີ່ນ້ອງ ກໍບໍ່ເຖິງວ່າແກ່ດອກເນາະ ຫຍ້າປະມານ 30 ກວ່າ 40 ນີ້ນະພີ່ນ້ອງເອີຍ ກໍລາວກໍບໍ່ເອົາໄດ໋ເນາະພີ່ນ້ອງເນາະ. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງ ໝູ່ເພື່ອນເບິດທຸກຄົນທຸກທ່ານ ວ່າຢູ່ຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ເອົ້າ ມື້ນີ້ກະຄືເກົ່າຄືເດີມ ພີ່ນ້ອງເອີຍເນາະ. ຫຼັງຈາກທີ່ວ່າອ້າຍເພິ່ນມະໂນໄປເອງເນາະ ວ່ານ້ອງມິນຕາເນີ້ຍ ຈະຫ້າມຮັກ ແລະ ແຕ່ງງານໃຊ້ຊີວິດຄູ່ ແລະ ອອກສື່ອອກໂລກໂຊຊຽວ ປະກາດໃຫ້ຄົນຮູ້ໄປເລີຍວ່າເຮົານີ້ຮັກກັນແພງກັນເນາະ. ທັງມວນທັງສິ້ນເນີ້ຍ ທັງເບິດນີ້ ເປັນຄວາມຄິດຂອງໜຸ່ມອາເມລິກາຄົນດຽວ ພີ່ນ້ອງເອີຍເນາະ. ຈຸດປະສົງ ຫຼືວ່າຄວາມຄິດຂອງນ້ອງມິນຕາບໍ່ມີເລີຍເນາະ. ແຕ່ວ່າຄລິບນີ້ ພີ່ນ້ອງເອີຍເນາະ ດຽວຕູ້ຄຳຈະພາໄປເບິ່ງໄປຊົມ ທາງອ້າຍເຮັດວີເນາະ ລາວໄດ້ອອກມາຟັນທົງອີກແລ້ວວ່າ ຕໍ່ໄປເນີ້ຍ ໃນໄລຍະເນີ້ຍ ຊ່ວງເນີ້ຍທີ່ເປັນກະແສຢູ່ເນີ້ຍ ທາງອ້າຍເພິ່ນເນີ້ຍ ຈະບໍ່ມີຜູ້ສາວສ່ຳນ້ອຍເຂົ້າມາຫາ ຫຼື ໃຫ້ຈີບອີກແລ້ວ ເພິ່ນວ່າເນາະ ພີ່ນ້ອງເນາະ. ທຸກຄົນ FC ຄິດເຫັນຈັ່ງໃດເນາະ? ດຽວຕູ້ຄຳຈະພາໄປເບິ່ງ ເພາະວ່າອ້າຍເຮັດວີລາວຟັນທົງວ່າ ນ້ອງມິນຕາກັບໜຸ່ມອາເມລິກາເນີ້ຍໄປກັນບໍ່ລອດ ເຜີໆວ່າບໍ່ໄດ້ແຕ່ງຊ້ຳ ແມ່ນຄວາມລາວໄດ໋ພີ່ນ້ອງເນາະ. ແລະ ລາວກໍອອກມາຟັນທົງອີກແລ້ວວ່າ ຫຼັງຈາກນີ້ຕໍ່ໄປນີ້ ອ້າຍເພິ່ນເນີ້ຍ ຈະຫາຜູ້ສາວຍາກໄດ໋ ເພິ່ນວ່າເນາະ ສາວສ່ຳນ້ອຍ ພີ່ນ້ອງເອີຍ. ຫັ້ນແຫຼະເນາະ ພີ່ນ້ອງເອີຍ ສາຍເຂົ້າ ຄືອ້າຍລາວຟັນທົງນີ້ແມ່ນເດ້ ພີ່ນ້ອງເອີຍເນາະ. ອ້າຍເຮັດວີເພິ່ນລາວຟັນທົງເນາະ ກະຂໍອະນຸຍາດອ້າຍເອີ່ຍຊື່ເນາະ ແລ້ວກະນຳຄລິບອ້າຍເພິ່ນມາລົງໜ້ອຍໜຶ່ງ ພີ່ນ້ອງເອີຍເນາະ. ເພາະວ່າກະເຫັນອ້າຍລາວວິເຄາະ ຫຼືວ່າໄຕ່ຕອງອອກມາແລ້ວ ມັນຟັນທົງໄດ້ແມ່ນຫັ້ນນະ ພີ່ນ້ອງເນາະ. ອີກຢ່າງອ້າຍເພິ່ນກະໄປທ່ຽວບ້ານຕູ້ຄຳອີກແຫຼະ ພີ່ນ້ອງເອີຍເນາະ. ລາວໄປຮອດບ້ານໂຄກໃຫຍ່ ແລ້ວກະໄປແຖວເຊໂນ ພີ່ນ້ອງເອີຍເນາະ. ຄັບ ມາໄໝວັນນີ້? ມາແລ້ວນີ້. ອໍ ຄັບຜົມ. ຫັ້ນແຫຼະເນາະ ພີ່ນ້ອງເອີຍ ກະເຫັນລາວໄປຮອດເຊໂນ ຮອດສະຫວັນເນາະ ຮອດບ້ານຕູ້ຄຳເລີຍ ພີ່ນ້ອງເອີຍເນາະ. ແລ້ວລາວກໍວ່າ ໂອ້ ພີ່ນ້ອງ ໄປກິນຕົ້ມງູສິງ ກິນລາບກະຕົງກະແຕ ແລ້ວ ໂອ້ ຄັກ ພີ່ນ້ອງເອີຍເນາະ ລາວເວົ້າ. ຕູ້ຄຳກໍມັກແບບນີ້ແຫຼະ ພີ່ນ້ອງເອີຍເນາະ ມັກໄປແບບນີ້ແຫຼະ ພີ່ນ້ອງ. ລາວວິເຄາະອອກມາ ລາວເວົ້າອອກມານີ້ ຢາກເປະໆເລີຍ ພີ່ນ້ອງເອີຍເນາະ. ເອົ້າ ມີແຕ່ວ່າຕິດຕາມກັນເບິ່ງວ່າ ຕໍ່ໄປເນີ້ຍ ອ້າຍເພິ່ນເນີ້ຍ ຈະໃຊ້ຊີວິດແບບໃດເນາະ ທາງອ້າຍໜຸ່ມອາເມລິການີ້ເນາະ. ລ່າສຸດເນີ້ຍ ຕູ້ຄຳເຫັນໂພສໜຶ່ງແລ້ວ ພີ່ນ້ອງເອີຍເນາະ ໂພສຢູ່ເຟສຂອງບ່າວລາວພາເພີນ ພີ່ນ້ອງເອີຍເນາະ. ໄປຮອດດົງມັງແງວແລ້ວເດ້ບາດນີ້ ພີ່ນ້ອງເອີຍເນາະ. ໂພສວ່າໂສດແລ້ວເດີ ເພິ່ນວ່າເນາະ ອ້າຍເພິ່ນໂສດແລ້ວ ພ້ອມທີ່ຈະເປສາວສ່ຳນ້ອຍຄົນໃໝ່ ເພິ່ນວ່າ ພີ່ນ້ອງ. ເອົ້າ ຕິດຕາມກັນເບິ່ງວ່າ ອ້າຍເພິ່ນເນີ້ຍ ຈະມີສາວສ່ຳນ້ອຍບ້ານໃດອີກເນາະ. ແຕ່ລ່າສຸດເນີ້ຍ ເຫັນໂພສຢູ່ພຸ້ນແຫຼະ ທັງເຟສບຸກ ທັງດົງມັງແງວພຸ້ນແຫຼະ ພີ່ນ້ອງເອີຍເນາະ. ແຕ່ວ່າຕອນນີ້ອ້າຍເຮັດວີເພິ່ນນີ້ຢູ່ລາວບໍ ຫຼືວ່າຢູ່ໃສຕອນນີ້ກະເນາະ? ໂອ້ ເພິ່ນໄປທ່ຽວລາວພຸ້ນແຫຼະ ພີ່ນ້ອງເອີຍເນາະ. ແລະ ອ້າຍເພິ່ນໄດ້ອອກມາເວົ້າ ອອກມາເອີ່ຍເທື່ອໜຶ່ງກະເປັນຈິງ ແມ່ນຄວາມຈິງເນາະ ມີຂໍ້ມູນແທ້ຈິງ ພີ່ນ້ອງເອີຍເນາະ. ສິ່ງທີ່ຜ່ານມາ ເລື່ອງລາວອະດີດ ຂອງນ້ອງມິນຕາກະແມ່ນຄວາມຈິງທີ່ລາວເລົ່າມານະ ພີ່ນ້ອງເອີຍເນາະ. ເອົາ ຕູ້ຄຳກໍຈະພາ FC ທຸກຄົນໄປຟັງໄປຊົມອ້າຍເຮຟວີລາວວິເຄາະອອກມາໜ້ອຍໜຶ່ງເນາະ ພີ່ນ້ອງເນາະ. ເອົາ ກ່ອນໄປກະຂໍຂອບຄຸນຂອບຄຸນ FC ຫຼາຍໆເດີເນາະ ທີ່ເຂົ້າມາເບິ່ງມາຊົມ ກົດໄລກົດແຊ ແລະ ກົດຕິດຕາມ ກົດ Subscribe ໃຫ້ເນາະ ແລະ ທີ່ສຳຄັນພີ່ນ້ອງເອີຍ ບໍ່ກົດຂ້າມໂຄສະນາໃຫ້ຕູ້ຄຳເນາະ. ຂອບຄຸນຂອບຄຸນຫຼາຍ ເພື່ອຕູ້ຄຳມີລາຍໄດ້ຈາກໂຄສະນາເລັກໆນ້ອຍໆເນາະ ເພື່ອຈຸນເຈືອຊີວິດປະຈຳວັນເນາະ ໃຊ້ຈ່າຍຫັ້ນແຫຼະພີ່ນ້ອງເອີຍ. ເຖິງແມ້ວ່າມັນຊິບໍ່ຫຼາຍ ເຮົາກະດີໃຈເນາະ ທີ່ໄດ້ທຳໜ້າທີ່ທີ່ເຮົາມັກຫັ້ນນະ ເນາະ. ຄືບໍ່ແມ່ນວ່າເຮົາອອກມາເວົ້າແບບບໍ່ມີຂໍ້ມູນເດ້ພີ່ນ້ອງເນາະ ເພາະວ່າໄປທາງໃດກະມີແຕ່ເລື່ອງນີ້ຂ່າວນີ້ແຫຼະພີ່ນ້ອງເອີຍເນາະ. ເອົ້າ ຂ່າວນີ້ກໍຖືວ່າດັງຢູ່ເນາະ ໄປເບິ່ງອ້າຍເຮຟວີລາວວິເຄາະ ອັນນີ້ໄປຊ່ວງມັນດັງ ກະແສຂ່າວດັງນີ້ ຍັງບໍ່ທັນງຽບຢູ່. ຄູລຸງຈະຄົບສາວຄົນໃດແບບເປີດເຜີຍໄມ່ໄດ້ ບໍ່ໄດ້ແນ່ນອນຄັບ ນອກຈາກຄູລຸງຈະຄົບແບບລັບໆຄັບນະ. ລັກຕ່າງໄວງານເຂົ້າໜຸ່ມໃຫຍ່ອາເມລິກາເດ້ຄັບ ທີ່ແຕ່ງງານແລ້ວກະເລີກລາກັນໄປ ມາຄົບກັບນ້ອງມິນຕາອີກ ງານເຂົ້າເລີຍນະຄັບເນາະ. ບໍ່ມີໃຜໜ້າຈະກ້າຄົບກ້າແຕ່ງກັບຄູລຸງອີກແລ້ວຄັບ. ເພາະວ່າຫຍັງວ່າຊີ້ຄັບ ເພາະມື້ວານນີ້ມາເຖິງມື້ນີ້ແລ້ວນະ ຜົມຍັງຢູ່ລາວຢູ່ເຊໂນ ເຂົ້າໄປຫາກິນຕົ້ມເປັດຕົ້ມໄກ່ ຫາເລາະເບິ່ງສາວທຳຄອນເທັນນະຄັບ. ມີແຕ່ຄົນເບິ່ງຄລິບຂອງຄຸນລຸງນະຄັບ. ໂອ້ ຂ່າວດັງມາກເລີຍ ແມ້ແຕ່ຜູ້ເຖົ້າໃນໝູ່ບ້ານກໍຍັງເບິ່ງນະຄັບ. ເພິ່ນກໍເວົ້າກັນຕ່າງໆນານານະຄັບ ເພາະວ່າເປັນກະແສຂ່າວດັງທຸກແພລດຟອມ. ງານເຂົ້າແລ້ວຄັບ ຕໍ່ໄປນີ້ບໍ່ໜ້າຈະມີໃຜຄົບຫາກັບຄຸນລຸງອີກນະຄັບ ເພາະວ່າຟັງກະແສມັນເປັນລົບມາກກວ່າເປັນບວກນະຄັບ ສຳລັບຄຸນລຸງອາເມລິການະຄັບ. ຜົມນັ່ງຢູ່ກັບຊາວບ້ານກິນເຫຼົ້າກິນຫຍັງແບບມ່ວນກັນນະຄັບ ແລ້ວເຂົາມາຫາທ່ອງທ່ຽວມາຫາຫຼິ້ນ ແຕ່ມີແຕ່ເລື່ອງດຽວຄັບ ເບິ່ງໂທລະສັບ ແຖວບ້ານພິນບ້ານໂຄກ ຜົມກໍໄປເລາະໆຢູ່ນັ້ນແຫຼະຄັບ ໜຸ່ມເກົາຫຼີນະຄັບ ມື້ວານນີ້ຄັບ. ໂອ້ໂຫ ບໍ່ໜ້າຈະມີໃຜຄົບກັບຄຸນລຸງອີກແລ້ວ. ເພາະຫຍັງວ່າຊີ້ຄັບ ເພາະວ່າມັນຂ່າວດັງເກີນໄປ ໄປແບບແພລດຟອມໃນໂຊຊຽວໃດກໍມີແຕ່ຂ່າວຂອງຄຸນລຸງນະຄັບ. ເປີດໄປຈັ່ງໃດກໍໄດ້ ຜົມນັ່ງກິນແກງໜໍ່ໄມ້ ກິນຕົ້ມງູສິງ ວ່າໄດ້ກິນລາບບ່າງລາບກະແຕນະຄັບ. ໂອ້ ບໍ່ໄຫວແລ້ວຄັບນະ ຄຸນລຸງ ເຖິງຈະມີເງິນກໍບໍ່ໜ້າຈະມີສາວຄົນໃດກ້າຄົບຊ່ວງນີ້ນະຄັບນະ. ເພາະວ່າຜູ້ເຖົ້າທາງບ້ານເພິ່ນເວົ້າ ບໍ່ຢາກໃຫ້ລູກຫຼານຄົບປານໃດຄັບ ຊ່ວງນີ້ ມັນຢ້ານເປັນກະແສລົບມາກກວ່າກະແສບວກນະຄັບເນາະ. ໂອ້ ຜົມກໍດ້ວຍຄວາມເຄົາລົບເຫັນໃຈຄຸນລຸງນະຄັບນະ. ຄຸນລຸງເພິ່ນກໍບໍ່ໄດ້ຜິດຫຍັງນະຄັບ ພຽງແຕ່ຫອບເງິນມີເງິນ ຢາກໄດ້ເມຍເດັກນ້ອຍນະຄັບ ຢາກແຕ່ງກັບສາວສ່ຳນ້ອຍນະຄັບ. ສາວແມ່ຮ້າງແມ່ໝ້າຍ ມື້ວານກໍຫຼາຍໆກໍເວົ້າກັນຢູ່ ກໍຢາກໄດ້ຄຸນລຸງມາເປັນສາມີຢູ່ຄັບ ແຕ່ກະຄຸນລຸງບໍ່ມັກເນາະຄັບ ຄຸນລຸງເປັນມັກສາວ 20 ຕົ້ນໆລົງມານະຄັບ ເພິ່ນກໍເລີຍບໍ່ສົມຫວັງ. ໃນເມື່ອມັນບໍ່ສົມຫວັງ ກໍມັນເກີດກະແສຂ່າວດັງໃນໂຊຊຽວທົ່ວ ສປປ ລາວ ແລະກະຄອນເທັນລັກຂ້າມໂຂງ ຄືລາຍການສາວເປີດໃຈນະຄັບ ເພາະວ່າເພິ່ນກໍຕາມຫາລັກແທ້ກັບສາວເປີດໃຈ ແຖວດົງເສືອສາວ ແຖວບ້ານໂຄກບ້ານພິນ ບ້ານແຖວເຊໂນນະຄັບ. ແຕ່ມື້ວານຜົມກໍໄປໃນ ສປປ ລາວ ໄປຫາຫຼິ້ນຫາທ່ຽວ ຫາທຳຄອນເທັນ ຫາເງິນໃນອາກາດແບບນີ້ແຫຼະຄັບ ເພາະວ່າຜົມກໍເປັນຢູທູບສະໝັກຫຼິ້ນ ໄປເຈີແຕ່ເລື່ອງດຽວຄັບ ໄປນັ່ງກັບແກ້ງໃດກົກໃດ ໄປກິນເຫຼົ້າເຮຮາປາຕີ້ກັນ ເວົ້າແຕ່ເລື່ອງນີ້ຄັບ ເພາະວ່າມັນດັງມາກຊ່ວງນີ້ ກະແສຂອງຄຸນລຸງກັບສາວໄວທີນ ໂດຍສະເພາະກັບນ້ອງທີ່ເລີກລາບ້ານໂຄກນະຄັບ. ເພິ່ນກໍເວົ້າເລື່ອງຄ່າສິນສອດແຫຼະ ທຳໄມໄມ່ທຳຢ່າງນັ້ນຢ່າງນີ້ນະຄັບນະ ແລ້ວກໍມາຄົບຫາກັບນ້ອງມິນຕາບ້ານພິນໃຕ້ເລີຍຄັບນະ. ນ້ອງເຂົາກໍບໍ່ກ້າເປີດເຜີຍ ເພາະວ່ານ້ອງເພິ່ນກໍເປັນອະດີດສາວເປີດໃຈ ເຄີຍໄດ້ມໍເຕີໄຊ ເຄີຍໄດ້ຫຍັງກັບໜຸ່ມພູເກັດມາແລ້ວ ຄືຈັ່ງຜົມນຳສະເໜີໄປນະຄັບນະ. ແຕ່ວ່າຜົມຄິດວ່ານະ ຕໍ່ໄປນີ້ນະຄັບນະ ຄວາມຄິດຂອງຜົມໂດຍສ່ວນຕົວນະຄັບ ດ້ວຍຄວາມເຄົາລົບນະຄັບ ດ້ວຍປະສົບການທີ່ເຂົ້າໄປ ທີ່ແຮງເອົາສຸດຮິດ ກູດ ດ້ວຍຄວາມເຄົາລົບນະຄັບ ດ້ວຍປະສົບການທີ່ເຂົ້າໄປໃນໝູ່ບ້ານນັ້ນນະຄັບ ຜ່ານບ້ານພິນ ບ້ານໂຄກ ບ້ານໂນນຍາງນະຄັບ ມາຢູ່ເຊໂນນະຄັບ ຮ້ານອາຫານເປີດໃໝ່ ຜົມໄປນັ່ງກິນປີ້ງແບ້ນະຄັບນະ. ໂອ້ ໂຕະຂ້າງໆ ຫຼິ້ນໂທລະສັບ ມີແຕ່ເວົ້າເລື່ອງນີ້ນະຄັບນະ. ແມ້ແຕ່ຢູ່ໃນໂຮງແຮມໄກສອນ ຫຼືໂຮງແຮມຕ່າງໆນະ ໂອ້ ໄປນັ່ງບໍ່ໄດ້ເລີຍຄັບ ກະແສນີ້ແຮງມາກເລີຍຄັບເນາະ. ຜົມກໍເລີຍຄິດກັບໜຸ່ມເກົາຫຼີ ນັ່ງເວົ້າກັນວ່າ ໂອ້ ຄຸນລຸງຈະຫາເມຍເດັກນ້ອຍຍາກແລ້ວ ເພາະວ່າຂ່າວມັນດັງ ແລ້ວກໍບໍ່ມີໃຜໜ້າຈະກ້າຄົບ ເພາະວ່າມີແຕ່ຄົນເວົ້າໃນທາງລົບນະຄັບ ສ່ວນມາກຜູ້ເຖົ້າຜູ້ໂຖນະຄັບນະ ທາງລົບວ່າ ສາວຄົນໃດໄປຄົບກັບລຸງນະ ບໍ່ໄດ້ເວົ້າທາງລົບໃຫ້ຄຸນລຸງນະຄັບ ເວົ້າທາງລົບໃຫ້ສາວຈະໄປຄົບກັບຄຸນລຸງນະ ຕ້ອງການຫຼອກ ຫຼືເອົາເງິນຄຸນລຸງຫຼືບໍ່ນະຄັບນະ. ເຖິງເວລາລຸງຈະຂໍແຕ່ງດອງ ຫຼືແຕ່ງດອງໄປແລ້ວເລີກກັນນະຄັບເນາະ ມີແຕ່ຈະຄົບຫາເອົາເງິນລຸງ ຫຼືຈັ່ງໃດນີ້ແຫຼະນະຄັບ. ຜົມເລີຍຄິດວ່າ ໂອ້ ຄຸນລຸງນີ້ຫາເມຍຍາກແລ້ວ ຫາເມຍລູກໆຍາກແລ້ວນະຄັບ ເພາະວ່າມັນກະແສທາງລົບສຳລັບຜູ້ຍິງ ບໍ່ກ່ຽວກັບຄຸນລຸງດອກຄັບນະ. ຜູ້ໃດຈະຄົບກັບຄຸນລຸງ ຫຼອກຕົ້ມເອົາເງິນລາວບໍ່ ມີແຕ່ຄົນເວົ້າແບບນີ້ນະຄັບນະ ມີແຕ່ຄົນສົງສານຄຸນລຸງ ແຕ່ວ່າບາງຄົນກະສົມນ້ຳໜ້າຄຸນລຸງຄັບນະ ມີທັງດ້ານບວກດ້ານລົບ ສ່ວນຫຼາຍຈະ ເປັນ ໂອເຄ ພີ່ນ້ອງ ຕັດພາບມາກະຢູ່ກັບຕູ້ຄຳຄືເກົ່າເນາະ. ເປັນຈັ່ງໃດພີ່ນ້ອງ FC ທຸກຄົນ ຫຼັງຈາກທີ່ໄດ້ເບິ່ງໄດ້ຊົມແລ້ວເນາະ ມີໃຜຄິດແບບດຽວກັບອ້າຍເຮຟວີແດ່ເນາະ ມີໃຜຄິດແຕກຕ່າງກັນແດ່ ຄອມເມັນກັນມາເບິ່ງເນາະ. ແຕ່ສ່ວນຫຼາຍເນາະ ທຸກຄົນກະຈະຄອມເມັນເຂົ້າມາວ່າ ບາງຄົນກະວ່າອ້າຍເພິ່ນມະໂນໄປເອງເນາະ ອ້າຍຢູ່ອາເມລິກາມະໂນໄປເອງກະມີ. ແມ່ນອີ່ຫຼີພີ່ນ້ອງເອີຍເນາະ ເພາະວ່າທຸກສິ່ງທຸກຢ່າງທີ່ລາວເວົ້າມານີ້ ມັນຕົງຂ້າມກັນເບິດເລີຍກັບນ້ອງມິນຕາຫັ້ນນະ ຄົນລະເລື່ອງເລີຍ. ຊຶ່ງນ້ອງມິນຕາບໍ່ຮູ້ເລື່ອງອີ່ຫຍັງເລີຍນະພີ່ນ້ອງ ຄືນ້ອງມິນຕານີ້ບໍ່ຮູ້ເລື່ອງອີ່ຫຍັງເລີຍສັກຢ່າງພີ່ນ້ອງເອີຍເນາະ. ລາວມະໂນໄປເອງ ແລະ ຕອນນີ້ ປັດຈຸບັນນີ້ເນາະພີ່ນ້ອງ ຂ່າວຂອງອ້າຍເພິ່ນນີ້ມາແຮງເນາະ ແລ້ວກະດັງໃນໂລກໂຊຊຽວ ແບບອ້າຍເຮຟວີລາວວ່າເລີຍເນາະ ໄປທາງໃດ ໄປທາງໃດກະເຫັນເບິ່ງແຕ່ຄລິບນີ້ ເລື່ອງລາວນີ້ເນາະພີ່ນ້ອງ. ແມ້ກະທັ່ງຄົນທີ່ຢູ່ຝັ່ງໄທນີ້ ທີ່ຕູ້ຄຳຮູ້ຈັກນີ້ FC ຕູ້ຄຳເນາະ ຫຼືວ່າລູກຄ້ານີ້ ເຂົາກະຮູ້ໄດ໋ ເຂົາກະຖາມພີ່ນ້ອງເອີຍເນາະ ແຖວຫ້ອງຕູ້ຄຳເຂົາກະຖາມວ່າ ແຖວເຊໂນ ແຖວສະຫວັນນະເຂດກັບ ຫຼາຍຄົນກະຖາມພີ່ນ້ອງເອີຍເນາະ. ເພິ່ນຢາກຮູ້ວ່າ ເພິ່ນຢາກຮູ້ນະພີ່ນ້ອງເນາະວ່າ ບ້ານຕູ້ຄຳນີ້ ຄືເຮັດໄດ້ເນາະພີ່ນ້ອງ ເພາະວ່າອາຍຸເດັກນ້ອຍບໍ່ຮອດ 20 ປີ ບໍ່ຮອດ 20 ປີນີ້ ມີຜົວໄດ້ເນາະ ແລະ ຫຼິ້ນໄປເລື່ອງພວກນີ້ໄດ້ຫັ້ນນະພີ່ນ້ອງເອີຍເນາະ. ແລະ ກໍມີຄອມເມັນເຂົ້າມາອີກໄດ໋ພີ່ນ້ອງວ່າ ທາງບ້ານຕູ້ຄຳນີ້ເນາະ ຫຼືວ່າປະເທດລາວນີ້ ເຫັນເດັກນ້ອຍຜູ້ສາວສ່ຳເດັກສ່ຳນ້ອຍ 12 13 ປີນີ້ ເອົາລູກເອົາຜົວ ມີຊູ້ມີແຟນ ຊຶ່ງມັນຍັງບໍ່ພົ້ນຂີດອີ່ຫຍັງ ວຸດທິພາວະອີ່ຫຍັງແບບເພິ່ນວ່າເນາະ. ຖ້າວ່າມີ ກະຊິກາຍເປັນແບບວ່າພາກຜູ້ເຍົາອີ່ຫຍັງປະມານນີ້ນະເນາະ. ແມ່ນພີ່ນ້ອງ ຕູ້ຄຳກະບໍ່ຮູ້ຄືກັນເດີເລື່ອງນີ້ເນາະ ຜູ້ໃດຮູ້ກະຊ່ອຍແນະນຳ ແລ້ວກະບອກແດ່ພີ່ນ້ອງ ເພາະວ່າຕູ້ຄຳໃຫຍ່ມາກະເຫັນຢູ່ເດ້ລະເນາະ ກະເຫັນແມ່ນຄວາມເພິ່ນວ່າພີ່ນ້ອງ ເຫັນເປັນເລື່ອງລາວທີ່ແບບວ່າ ບໍ່ ອາຍຸນ້ອຍໆນະ 14 15 ປີນີ້ກະມີລູກມີຜົວແລ້ວເນາະ. ບາງຄົນນະ 12 13 ປີນີ້ລູກສອງຄົນສາມຄົນໄດ໋ພີ່ນ້ອງເອີຍເນາະ. ອັນນີ້ກະເປັນຈິງເນາະ ຕູ້ຄຳກະເຫັນຢູ່ ແຕ່ວ່າສ່ວນເລື່ອງຊິພາກຜູ້ຍົງຜູ້ເຍົາອັນນີ້ຕູ້ຄຳບໍ່ຮູ້ເນາະ ແຕ່ວ່າທາງຝັ່ງໄທນີ້ຕູ້ຄຳພໍຮູ້ຢູ່ ອາຍຸບໍ່ເຖິງ 20 ຫຼື 25 ບໍ່ ຫຼື 25 ຫຼື 20 ຫຼື 20 ປີ ຕູ້ຄຳກໍບໍ່ຮູ້ເນາະ ແຕ່ຫຼັກສິບນີ້ຮູ້ສຶກວ່າຈະພາກຜູ້ເຍົາໄດ໋ ຈະຍັງບໍ່ພົ້ນຂີດວຸດທິພາວະອີ່ຫຍັງມາກມາຍເນາະ. ທາງພຸ້ນນີ້ບໍ່ມີແລ້ວພີ່ນ້ອງເນາະ ໄດ້ຕາມອຳເພີໃຈເລີຍ ວ່າແຕ່ວ່າໃຫຍ່ຂຶ້ນມາຢາກຮູ້ຢາກລອງຢາກອີ່ຫຍັງກໍແລ້ວແຕ່ໂລດຫັ້ນນະພີ່ນ້ອງເອີຍເນາະ. ໃນເລື່ອງນີ້ນະ ຕູ້ຄຳກະບໍ່ຮູ້ຄືກັນເນາະພີ່ນ້ອງເອີຍ ບໍ່ຮູ້ຄືກັນວ່າມັນເປັນແນວໃດເນາະ. ມີແຕ່ວ່າເຮົາກະຕິດຕາມເນາະ ແລ້ວກະໃຫ້ກຳລັງໃຈໜຸ່ມອາເມລິກາຄົນນີ້ພີ່ນ້ອງເອີຍເນາະ. ເພິ່ນຊິໃຊ້ຊີວິດຈັ່ງໃດຕໍ່ ແລະ ຕໍ່ໄປນີ້ຊິແມ່ນຄວາມອ້າຍເຮຟວີເວົ້າບໍ່ວ່າ ຈະບໍ່ມີໃຜທີ່ຢາກຄຸຍກັບລາວ ຢາກລົມກັບລາວເນາະ ເພາະວ່າ ມັນກໍເປັນຂ່າວດັງ ເປັນກະແສດັງ ພີ່ນ້ອງເອີຍ. ແລະ ອ້າຍເພິ່ນນີ້ກະເລືອກກິນຫຍ້າອ່ອນເນາະ ບໍ່ເລືອກກິນຫຍ້າແກ່ ບໍ່ເລືອກກິນຫຍ້າທຳມະດາ. ຫຍ້າມັນກະມີຫຍ້າອ່ອນ ຫຍ້າແກ່ ຫຍ້າທຳມະດາ ຫຍ້າກາງ ຫຍ້າຊະນິດແບບວ່າ ຄ້ຽວແລ້ວບໍ່ເຈັບ ບໍ່ເຈັບກາມກະມີ ພີ່ນ້ອງເອີຍເນາະ. ແຕ່ວ່າອ້າຍເພິ່ນເນຍເລືອກທີ່ຈະເອົາຫຍ້າອ່ອນເນາະ ຫຍ້າອ່ອນ ຫຍ້າເພິ່ງແບບວ່າກຳລັງຂຽວ ກຳລັງຂຽວນະພີ່ນ້ອງ ມັນກະທຳໃຫ້ຫຍ້ານີ້ມັນຫອມເດ້ ມັນກຳລັງເນາະ ແບບເຂົ້າໃໝ່ເດີພີ່ນ້ອງເອີຍ ເຂົ້າໃໝ່ໄປສີໝາກໜຶ້ງໃໝ່ກະຫອມເດ້ເນາະ. ແຕ່ອ້າຍເພິ່ນບໍ່ເລືອກໂຕນີ້ເນາະ ອ້າຍເພິ່ນບໍ່ເລືອກເອົາຫຍ້າປານກາງ ຫຍ້າທຳມະດາເນາະ ຫຍ້າບໍ່ມີ ຊິວ່າຈັ່ງໃດດີ ຫຍ້າແບບ ຫຍ້າແກ່ລາວກະບໍ່ເອົາຫັ້ນນະພີ່ນ້ອງ ກະບໍ່ເຖິງວ່າແກ່ດອກເນາະ ຫຍ້າປະມານ 30 ກວ່າ 40 ນີ້ນະພີ່ນ້ອງເອີຍ ລາວກະບໍ່ເອົາໄດ໋ເນາະພີ່ນ້ອງເນາະ. ໄປແລ້ວ ເອົາ ພີ່ນ້ອງເອີຍເນາະ ກະປະມານນີ້ພີ່ນ້ອງເອີຍ ດຽວເຮົາຈັ່ງວ່າກັນ. ຂໍຂອບຄຸນຂອບຄຸນຫຼາຍໆ FC ທີ່ເຂົ້າມາເບິ່ງມາຊົມ ກົດໄລກົດແຊ ແລະ ກົດຕິດຕາມໃຫ້ ແລະ ກົດ Subscribe ໃຫ້ທຸກທ່ານເນາະ. ຂອບຄຸນຂອບຄຸນຫຼາຍໆເດີພີ່ນ້ອງເອີຍ. ສຳລັບຄລິບນີ້ເນາະ ຊິເປັນຈັ່ງໃດກໍກາບຂໍໂທດຂໍອະໄພນຳຫຼາຍ ຖ້າວ່າທຸກຄຳເວົ້າຜິດພາດປະການໃດກໍໄດ້ເນາະ ຜິດຖືກວ່າໄປຕາມຜິດຕາມຖືກພີ່ນ້ອງເອີຍ. ເອົາ ກະປະມານນີ້ ຄລິບນີ້ ທ້າຍນີ້ກໍຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.